नमस्कार समस्त को शुभ सकाल। आशा करछि आपण माने समस्ते भल थे। मु गायत्री आपण मान स्वागत करछि मो यूट्यूब चैनल ओडिया झियो गायत्री को। तो इच्छा बहुत दिन थिला कि मु वीडियो करी, तो आज मु फास्ट वीडियो मोर करुछि। तो आपण मान सपोर्ट आपण मान भल पाइबा मोर निहाती दरकार। प्लीज मत सपोर्ट करंतु, मो वीडियो को लाइक करंतु, कमेंट करंतु, शेयर करंतु, सब्सक्राइब करंतु। सब्सक्राइब बटन पाखरे जो बेल आइकन अछि ताकि क्लिक करंतु, जहा द्वारा मु जेबे भी जो वीडियो पोस्ट करी ता सर्वप्रथम आपण माने देखि परिबे। तो चलंतु आजिर वीडियोटी स्टार्ट करिबा। मु चुल्ली रे एठी भात बसे करछि। भात ହେଇନି ଆହୁରି। भात तो अब ହେଇନି, तो मु जाउछि ता भितर आज भिंडी आलू भजा करी, डालमा करी। चीना टी परिया काटी नेबी। देखंतु मो दुई झियो मते काम रे एते हेल्प करछन जे मु पूरा हालिया हे पड़ुछि काम करिगिरी। देखंतु गोटे झियो एठी आलू चंछारे लागी पड़छि, आउ जणे एठी भेंडी मु काटिबा रखी की जाईछि। देखला आलू से सब भेंडी गड़ी गड़ी करी सारी काटी सलान। देखंतु केमि काटिछि। थाउलो मा थाउ मु काटिबी, तू उठी जा। उठू धन उठे। नाई नाई कहूछि धन उठ, मु काटी देबी। उठे देखंतु सी भेंडी काटुला, मु ताको जबरदस्ती उठे देली बोली ता आखि रे कांद केमती सी केमती आखि पूरा ठळ ठळ करी रखुची। कहीं मते उठे देलु मु काटिबे आउरी बोली कहि कि ना कांदुतिला। हाय कर दिलो झियोटी, हाय कर दियो। भात अब हो गलानी, भात गाड़ी नौची। हे पाठ पढ़ुछ, हैं पाठ पढ़ुछ, पढ़ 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 बेसी पाठ पढ़। भात गला एबे मोर सरी गला। मु एइठे एबे चुली रे भजा बसई ने भी जाउची। भेंडी आलू काटी की रखिची, भजा कर भजा बसई। एबे तो कार्तिक मास पे मु पियाज रसुण मास सारा खाउनी, तो सेथि पई मु जहाँ भी रोषे करछु समस्त में एक संगे साधा रोषे करछु। पियाज रसुण तो खाइबुनी ना, सेथि पई आज भजा रे भी पियाज पकाउनी, साधा सेमती रोषे करछु। भजा ए बसई सारी, भजा हवा भितर मु दी झील को गाधे ने भी जाऊँगी। पिला मानक गाधे सारा कथा आपण मान सहित। घर एपटे मु डाली बसई देती, अलरेडी डाली हो सारा। मुईना डाली बघारी। आज्ञा
ମିଠି ଏଇନା ଗାଧେଇ ସାରି ଖାଇବାକୁ ଏଇଠି ବସି ସାରିଛି। ତ ସିଏ ଏଇନା ଡାଲି ଭାତ କରିଥିଲି ଆଜି ସାଧା। ଆଜି ଶୁକ୍ରବାର ଆମର ଆମିଷ ହେବା କଥା କିନ୍ତୁ ଯେହେତୁ କାର୍ତ୍ତିକ ମାସ ଆଉ ସେଥିପାଇଁକିନା ଆଜି ମୁଁ ଖାଇବିନି ବୋଲିକି ଅଣା ହେଇନି। ତ ଏଇଟା ତାର ଭେଣ୍ଡି ପୋଡ଼ା, ତାର ଭେଣ୍ଡି ପୋଡ଼ା ଭାରି ଫେଭରେଟ୍, ଖାଇବା ପାଇଁ ବହୁତ ଖୁସି ହୁଏ। ତ ସେଥିପାଇଁ କହିଲା ମାମା ଆଜି ଭେଣ୍ଡି ମୁଁ କାଟିଲା ବେଳେ ସେ ମୋତେ କହିଥିଲା ଭେଣ୍ଡି ମୋ ପାଇଁ ରଖ ପୋଡ଼ିବ। ତ ମୁଁ ତା ପାଇଁ ଭେଣ୍ଡି ପୋଡ଼ା କରିଛି ଆଉ ଆଳୁ ଭେଣ୍ଡି ଭଜା ହେଇଛି। ତ ଡାଲି ଭାତ ସେ ଏଇନା ଖାଇବ। ଏଇଠି ମୁଁ ସାନ ଝିଅ ପାଇଁ ଖାଇବା ରେଡ଼ି କରି ରଖିଛି। ତ ସେ ଏଇନା ଖାଇବ। ବାପା ଝିଅ ଏଇନା ଖାଇକି ଉଠିକି ଗଲେଣି ହେରି। ତ ମୁଁ ମୋ ପାଇଁ ଖାଇବାକୁ ଆଣିଛି ଏବେ। ମିଠିର ଅଇଁଠାରେ ସେ ଭେଣ୍ଡି ପୋଡ଼ା ଖାଉଥିଲା ତ ମୁଁ ସେଥିପାଇଁ ସେଥିରେ ଖାଇଲିନି। ଆଉ ମୋ ପାଇଁ ମୁଁ ଅଲଗା ଏଇନା ଖାଇବାକୁ ବାଢ଼ିକି ନେଇ ମୋ ପାଇଁ ଖାଇବା ଭେଣ୍ଡି ଭଜା, କାକୁଡ଼ି ଲୁଣ ଲଙ୍କା, ରାତିର ସନ୍ତୁଳା ଫ୍ରିଜରେ ରଖିଥିଲି ତ ମୁଁ ଗରମ କରିକି ଆଣିଛି, ଆଉ ଡାଲି। ତ ଏତିକି ଖାଇବା ମୁଁ ଏବେ ଖାଇବି। ଆସନ୍ତୁ ଆପଣମାନେ ବି ମୋ ସହିତ ଖାଇବେ। ଖାଇସାରି ଆପଣମାନଙ୍କ ସହିତ କଥା ହେଉଛି। ଏଇନା ଖାଇବା ମୋର ସରିଯାଇଛି। ଖାଇସାରି ମୁଁ ବାସନ ଧୁଆ ଧୋଇ ସବୁ ସାରିକିନା ଆସିଲି ଟିକେ ସିଲେଇ କରିବି। ଆଉ ଝିଅକୁ ଶୁଆଇ ଦେଇଛି ମଧ୍ୟ। ଶୁଆଇ ଦେଇଥିଲା ପରେ ମୁଁ ଆସିଲି ଟିକେ ସିଲେଇ କରିବି। କାହିଁକିନା ସିଏ ଚେତା ଥିଲେ ମୋତେ ଜମା ସିଲେଇ କରିବାକୁ ଦିଏନି। ତ ମୁଁ ତାକୁ ଶୁଆଇ ଦେଇଛି। ଭାବିଲି ଯାଉଛି ଟିକେ ମୋର କାମ 4 ଦିନ ହେଲାଣି ଗୋଟେ ବ୍ଲାଉଜ୍ ମୁଁ କାଟିଥିଲି ତାକୁ କମ୍ପ୍ଲିଟ୍ କରିପାରୁନି। ଆଉ ଝିଅ ମୋତେ ଟିକେ ହଇରାଣ କରିଦେଉଛି ବେଶୀ। ତ ମୁଁ ସିଲେଇ କରିପାରୁନି। ତ ଏବେ ଯାଉଛି ସେ କାମଟା ଟିକେ ସାରିଦେବି। ଭାବୁଛି ଆଜି କମ୍ପ୍ଲିଟ୍ କରିନେବି ବ୍ଲାଉଜ୍ଟା। ତ ଆସନ୍ତୁ ମୁଁ ସିଲେଇ କରିବି ଏଇନା। ଏତିକି ସିଲେଇ କରିକି ମଧ୍ୟ ଆହୁରି ସିଲେଇ ରହିଗଲା। ତ ଏବେ ଝିଅ ଉଠି ପଡ଼ିଲାଣି, କାନ୍ଦୁଛି ସେ ଘରେ। ମୁଁ ଯାଉଛି ତାକୁ ନେଇ ଆସିବି। ତ ଆଜି ଆଉ କାମଟା ବି ଆଜି ବି କମ୍ପ୍ଲିଟ୍ ହେଇପାରିଲାନି। ତ ଆଉ ଥରେ ପରେ କେତେବେଳେ କରିନେବି ଆଉ। ଚାଲନ୍ତୁ ଦେଖିବା। ଶୋଇଠି ଉଠିକିରି ଏଇନା କାନ୍ଦୁଛି। ସମୟ ଆସି 5ଟା ବାଜିଗଲାଣି। ତ ଏଇନା ଉଠିଲା, ସେ ଶୋଇଥିଲା କାନ୍ଦୁଛି ଉଠିକିରି। ଏଇ ଝରକା ପଟେ ସିଏ ମୋତେ ଡାକୁଥିଲା। ମିଠି ଏଇଠି ଶୋଇଛି ଏଇନା, ଆହୁରି ଉଠିନି ସିଏ। ଇଏ ଉଠିଲେ ମୋତେ ହଇରାଣ କରିବ ଆଉ କାନ୍ଦି କାନ୍ଦି ଆଉ ନା। ତୁ ଉଠିଲୁ, ତୁ ଉଠିଲୁ, ଶୋଇଥିଲୁ, କିଛି କହିବୁନି। ଉଠିଗଲା। ନିଦେଇ ମୁହଁଟା କାହିଁ କେମିତି ଦେଖାଯାଉଛି କି? ନିଦେଇ ମୁହଁଟା କେମିତି ଦେଖାଯାଉଛି ରେ? ହାୟ କହିଦେଲା। କହିବୁନି? ଶୋଇକି ଉଠିଛି ଏଇନା ତ ତୁ କିଛି କହୁନି ନାଇଁ କି? ଏଇଠି ଆଜିର ଭିଡ଼ିଓଟି ମୁଁ ଏଇଠି ଶେଷ କରୁଛି। ତ ଆଶା କରୁଛି ଆପଣମାନଙ୍କୁ ଭିଡ଼ିଓଟି ଭଲ ଲାଗିଥିବ। ତ ଭିଡ଼ିଓଟିକୁ ଲାଇକ୍ କରିବେ, ସେୟାର କରିବେ, କମେଣ୍ଟ କରିବେ, ସବସ୍କ୍ରାଇବ୍ କରିବାକୁ ଜମାରୁ ଭୁଲିବେନି। ଆଜିର ଭିଡ଼ିଓଟି କେମିତି ଲାଗିଲା ନିଶ୍ଚୟ କମେଣ୍ଟ କରି ଜଣାଇବେ। ତ ରହୁଛି, ନମସ୍କାର। ପୁଣି ଦେଖା ହେବ ଆଉ ଏକ ନୂଆ ବ୍ଲଗ୍ରେ।